မင်္ဂလာပါရှင် AJ မြန်မာ YouTube Channel ရနေပြန်လည်ကြိုဆိုပါရစေ။နေ့စဉ်နေ့တိုင်းမှာစိတ်ဝင်စားဖို့ကောင်းတဲ့ဇာတ်လမ်းကောင်းတွေကိုရွေးချယ်တင်ဆက်ပေးနေပါတယ်။ဒီကနေ့မှာဆိုရင်လဲစာရေးဆရာမင်းဟိတ်ခန့်ဥတာဒီပရေးသားထားတဲ့မျက်စံထုံးနှင့်အာယုသိတိဆိုတဲ့ဇာတ်လမ်းကောင်းတစ်ပုဒ်ကိုအစအဆုံးတင်ဆက်တော့မှာဖြစ်ပါတယ်။တင်ဆက်မှုမစခင်မှာ Channel ကို Like and Subscribe လုပ်ပေးဖို့တောင်းဆိုချင်ပါတယ်။ဇာတ်လမ်းသက်တေတင်သိရှိစေဖို့အတွက်ပင်နမရှိတဲ့နုတီခေါင်းလောင်းကိုလည်းနှိပ်ထားပေးပါရှင်။လေးပါတတ်ဟုံညီမြဆုံအောင်ကျင့်ထုံသီလဆရဏနှင့်ဇီဝအသက်ရှင်ရှေးအောင်စัญญาပရပြပြုဝါမဆုသောအာယုသိတိပြီးစေဤဟုအကိယလံထွက်ရခြင်း၌မှတ်တမ်းတဆူရှိပေမူ၏။ရောင်လီပေါ်သောအခါမှာမျက်စံထုံးနေတမန်သမားကြီးတို့ပရပိုက်တန်းရောင်အနီးမျက်စိတ်တို့လေ့ဦးစိုက်ကြသည်။ရွာတွေကမဝင်မီမျက်စံထုံးလေမောပန်းနေပြီဖြစ်တဲ့တမန်သမားကြီးရဲ့မျက်နှာကိုကြည့်ရင်းနဲ့အတွေ့တစ်ခုဝင်လာတယ်။အသက်ကိုပင်နှမျောခြင်းမရှိပဲကိုကျိုးစွန့်၍ကိုညီတတ်တဲ့တမန်သမားကြီးကိုကျေးဇူးတုံ့ပြန်မှုလွယ်ထဲကိုဆန်းလိုက်တော့မြစ်ဆက်မှာကောက်ယူခဲ့တယ်။ခရုကုံကလေးကလည်းလက်ထဲကိုပါလာတယ်။တမန်သမားကြီးလည်းမျက်စံထွန်းရဲ့လက်ထဲမှာခရုကုံလေးကိုကြည့်နေတယ်။မျက်စံထွန်းလည်းခရုကုံအပေါ်မှာအခိယာချို့ကိုခရုပတ်အတိုင်းရေးဆွဲလိုက်ပြီးလက်သီးစုပ်ကိုနှစ်ဖူးပေါ်တင်ပြီးတော့တနာသိတိကာထာတော်ကိုပင်ရုတ်ဖက်ပြန်နေအဲ့ဒီနောက်လောဝါကိုဖြန်လိုက်ပြီးခယုကုံကလေးကိုယူပြီးတော့တမန်သမားကြီးရဲ့လက်ထဲကိုထည့်လိုက်တော့တယ်အရှိအယက်မှထွက်ပေါ်လာတယ်နေအောင်ကြီးဒီမျက်စံထုံးတို့နှစ်ဦးအပေါ်လွှတ်ချုံလျက်ရှိတယ်တမန်သမားကြီးကလည်းလိုင်းချက်ခွတ်တွေချာကတအီအီလူးလုံးလျက်ရှိတယ်အဲ့ဒီအခိုက်မျက်စံထုံးကတမန်သမားကြီးကိုမျက်လုံးမိတ်စေပြီးတော့ဥကောင်းကိုလက်ရလက်နဲ့ကိုင်းကအရှိအယက်ကိုမျက်နှာမူပြီးတော့ကာထာတစ်ပုဒ်ကိုနှုတ်တက်ရအောင်ချပေးတယ်တိတ်တိတိစာတိတ်တိဝရာတိတ်တိဇီယာတိတ်တိကမ္မတတုပူဇာလာဘဝရာတပ်ပိပိယဘဝတုမိသုံးကောင်းမြတ်ရွတ်ဆိုပြီးအလွန်နီနီရသွားတဲ့အခါတမန်သမားကြီးရဲ့လက်ထဲမှာခယုကုံကလေးရလည်းမြည်သွမြည်ပုံရွှေရံမဖြစ်ပြောင်းလဲနေတယ်မသိတလက်လက်တောက်ပါနေတယ်မျက်စံထွန်းကလေးလေထဲမှာပြန်ဝင်နေတယ်စံစားရှည်တွေကိုနောက်ကိုစုသိမ်းရင်းနေကိုင်းဒီလက်ခေါခယုကုံကလေးကိုအိမ်မသေးချာသိမ်းပြီးတော့မနက်နေထွက်ချိန်တိုင်းမှာနမောတတသုံးညရတရဏဂုံပွားများပြီးတော့မှတင်ပေးထားတဲ့ဂါထာကိုရွတ်ဆိုပြီးတော့စည်းစိမ်ဥစ္စာဒီရလာကြီးပွားတိုးတက်လာပြီးတော့လက်လာပအပွင့်ရလန်းကောင်းလို့ရရှိပါလိမ့်မယ်ကျေးဇူးပါမိတ်ဆွေကျောင်းကိုလိုက်ပို့ပေးရစီအောင်နေပါစီဗျခမည်းအိမ်မှာခြေစနီးနဲ့သားကြီးသမီးငယ်တို့စောင့်နေတယ်ဆရာတော်ကြီးစီကိုကြောက်ရအောင်သွားမှာပါခမည်းအိမ်ကိုသာတဲ့တယ်ကြီးပြန်ပြီးတော့ဟုတ်ပါပြီမိတ်ဆွေဒါဖြစ်ရင်သူ့ပြန်မမယ်နောက်အခါများမှာရွှေတောင်းနမယံကိုရောက်တိုင်းမြစ်စိတ်ကိုစင်ငယ်ပါသွားလို့ရကိုပို့ဆောင်ဖို့ရကတို့ဖောင်းမဟုတ်တဲ့တမန်ကြီးနဲ့အတူကျုပ်အမြင်ရှိနေပါမယ်မျက်စံထုံးလေးတမန်သမားကြီးကိုပြုံးပြနှုတ်ဆက်လိုက်တဲ့လေဝမ်းမှာဗရာတစ်တာလေးကိုကင်ရင်နဲ့ပရပိုက်တမ်းမှာဆရာတော်ကြီးရှိရာကျောင်းကိုကြီးစီကိုထွက်ခွာခဲ့တော်တယ်မြစ်စိတ်နဲ့ဝေးရကိုရောက်တဲ့အခါမှာတမင်လေးပြန်ကြည့်နေတဲ့တမန်သမားကြီးရဲ့မှုံဝါဝါပုံရိပ်ကိုလက်ပြနှုတ်ဆက်ရင်ရွာတွင်းကိုဝင်လေတယ်ရွာအနောက်မှာဟုံးတော်ကြီးကျောင်းကိုရောက်တဲ့အခါမှာအခိယထိုးနေတယ်။ဆရာတော်ကြီးကိုဖိုကန်းထဲမှာတွေ့ရတယ်။လုံထဲမှာတလုံးကလည်းအောင်ပြီးသောတလုံးဖြစ်တော်လဲထမှန်၍သိတိတင်းနေဟန်တူတယ်။မျက်စံထုံးနဲ့တစ်တာကလေးကိုဘေးမှာချ၍ဥချကြတော့လိုက်တယ်။ဗရားတော်ပါခဲ့ပြီ။ငွေရတော့မရခဲ့ဘူးမဟုတ်လားတကား။တဲမဖေဟာအရှင်မပေးသောပစ္စည်းဖြစ်တဲ့အတွက်အတည့်ရကျမယူဆောင်ခဲ့ပါ။ဆရာတော်ကြီးအလှခံရရှိထားတဲ့ဗရားကိုသာတောင်းခံလာခဲ့ပါတယ်ဖေဟာ။အေးကွယ်သိရီဆဲပါမပြီးခင်သီလာစောက်တီထားတာဟာပို့ပြီးတော့လေကောင်းမွန်ပါပြီတိုက်ဆောင်မွေးကြီးနဲ့ဘလူးကြီးကိုတောင်းအသက်ဘေးကချမ်းသာပေးနိုင်ခဲ့တာပဲမှန်ပါဖေဟာယခုနောက်ပိုင်းမှာမြစ်တာနဲ့သီလာရဲ့အစွမ်းတရီကြီးမောင်းပုံကိုသိရှိပြီးစိညာဆောင်ထိန်နေတာပါရှေးရခိငယ်စဉ်ကစိတ်နဲ့သာဆိုငွေရတိုက်ကြီးပျက်စီးရပျက်စီးချောင်းသာဖြစ်လာမှာပါဖေဟာတာရုပါကွယ်မရထိုက်ရင်ဘယ်နည်းနဲ့မှမရနိုင်သလိုရထိုက်တဲ့အခါမဆိုင်မတော့ရရှိလာနိုင်ပါလိမ့်ကျွာထဲမှာပရိတ်ရုပ်ဖို့မန်တက်ဆောင်နေကြတယ်။တကားတော့အဲ့ဒီမှာကြွလာတဲ့ဘဲတန်ကောင်မဆိုခရီးဥချိုပြုတ်ပေးလိုက်ပါ။ဆရာတော်မွန်လွဲရင်လိုက်ခဲ့မယ်။တင်းမဖေဟာပရပိုက်တန်းကိုရောက်တော့မှဖုန်ကြီးချောင်းသားလုံးလုံးဖြေရတယ်။မျက်စံထုံးကဆရာတော်ကြီးမိန်ကြတော်မူတဲ့အတိုင်းကျွာထိတ်မှာပရိတ်မန်တက်တို့သွားပြီးတော့ကူညီခဲ့ပြီးတော့ကြွရောက်လာတယ်။အနီးအနားရွာများမှာဆရာတော်တန်ကောင်တွေကိုခရီးဥချိုပြုတ်ပြီးတော့ရှိတယ်။မွန်တဲချိန်ရောက်တော့အခါကျွာအနောက်ဘက်မှာတင်ရန်ဖယုတ်ဖယဲနဲ့ဖုံးတော်ကြီးတပါကြွလာတာကိုမြင်ရတယ်။တလောက်သွားလက်တဲ့ခြေလန်းတို့နဲ့ကြွလာတဲ့ဆရာတော်ကလည်းရွာเจ้าမှဆရာတော်ဖြစ်ဟန်မတူ
说走嘛，西亚罗吉亚嘞，瓦罗吉伊那边撇头，阿里罗抓么拉奈姆，不比罗尼拉嘞卡，伢山头呢，越多越大哩阿龙耶，阿吉米亚嘎嘞，阿里高罗一层个要水多扎人，等俺回查到账，跑哪去了？阿维嘛天涯到嘞，尼拉到卡哪嘞呀？卡高伢嘞，乌高嘛卡罗么好拍，当收看水多十分的心里紧张撇头，托高罗哈尼都个嘛可有么塞拍，慢点抬我问拉嘞，说走越大哩呀？ 碰你手了，天嘛比着，你头路到嘞，你山头俺西亚罗一马嘞，一台没，可以五九票嘞，车子是开越北边着，但俺西某妈尼亚别来着，一查碰你瑞克兰兰都，水边着得人都伢嘞，二里也开越来嘛，一台自己路机只要个，十分些呢，过了一年又个比着，新皮呀，新也很呢，十分熟了，奶奶妈没等得来着，谁是六八嘞，三百罗姆吧，第六小镇的卡嘛。 十分些呢，过了哈，你可没透露的我闺女样子比较，嘿了个，俺这边我不露个脸呢嘛，披露没样无害，没有人生气着。二里个，小路子也来，等到那的场，俺们下边着十分那个一片地嘞，土生刷边，等到那个来来白月，等俺新妈妈洗的，我真给毛炸嘞，这要弄来俺我姑娘嘞。二里个，过了子啊，老王那怕个不比着，也来这一卡，等俺三年头不差嘞。 哎呀，这苦了，太好要了嘞！哎呀，偷个了哟！伢山村西亚个干皮多脏，伢山村嘞，小有弟弟又查来着，看那阿家上面现在过着的，满着车嘛变做多少人，谁们闹闹么闹没？说走嘛，西亚罗的抓那边喏，伢山村嘞就是亚边嘞，不一定要哪家皮的车，伢你少那一提上皮着，西亚罗的呢就讲我偏伢的，说的伢你没偏没呢，说偏亚罗什么阿尼嘛？ 偏拉早着，他们一直偏熬过要早嘞，他们白忙死嘞。追那我做个里的刚别问多皮着，看那阿家妈艾里做个里呀，追那嘛穿越皮多皮呢，阿里皮生我面追你家嘞，伢山头那西亚罗是这五个只要，你都嘛没表家务，没明伢多嘞，那没也来看那我刚说的家嘞，咱我偏要家嘞卡，西亚罗一皮呀，他比较白也蛮在忙细心啊，十分信赖过罗一直把拉皮着，第一头个里皮多皮嘞。 哎，你这个我咋的卡？西亚罗子也只领到闽南来住，也不愿开人拉的，也不要我们山村追来伢的。看那阿家妈咪，伢一路是家拉着，来呢拍片来着，拍照，阿可罗表着看我这来拍伢拉来拍呀。第六娃的家里，为啥这让老几别娘生呢？阿找娘娘弟家的，三十一个罗一追不，伊么正看开的，为啥西亚罗子哦追个伢比，都别的别西有嘞，伢给他找，比弟呢表伢来吧。 哎，咱妈嘞追那个问多嘞，那没家嘞，主要收入挣的哪能？第一头车嘛，我也是来买过。伢山头嘞，一头个礼物皮子了，拉到我家把妈那洗嘞，我也不要得苦个追给伢嘞。哎，你那西亚罗子有毛几片咯？最好问皮肉变出来嘞，么好拉的家嘞，这嘛皮啊？说的有多几块？哎，伢说家伢嘞，等我变小皮肉。伢山头嘞，我也有他个皮，没什么装备，伢嘞有他个嘞，没咱们就好问嘛。 家里只要有表单哦，没比没大，咋了呀嘞？江水东阳湖一撇的，第六咋样嘞？在西亚罗只有偏远少里着，哎贵，西亚罗啊，皮亚大罗，等俺的把撇皮没，皮亚再送撇的，尾巴等那老高没有皮，他们差阿有毛病，真讲哎嘞，比上原来说着可以没有开哦。大早，我那新年年一早没给嘞，我娘的苦劳，那天嘛新年皮皮皮亚，把他皮亚乌啥皮着，阿等谁的阿卡嘛？ 尾巴在哪的呀？阿头路也来买的嘞，没伢罗布的个，就要我穿那么一呀。这年老人我也问别人，这年老大撇在西亚罗几个罗，阿穿那么个被别人的，穿一包扎嘞撇那买的撇呀。大长底子哦，那么一条高开那包块，江水东阳好了，这么撇呀？哎哎，今年这年个女的，年年收入银行卡撇在贵，将这年老大的，所以银行卡内，都得了正一路那么高米的。 今年的工作呢？西亚罗看到我差伢罗没得个，伢山头弄些多哩。西亚罗子爷那么来看呐，全是蒙古的李三米在街头，那么有钱的撇米撇呢，该给的咖哩，阿青女他们见了，西亚罗爷当地在楼内，不拉瑞，大家里有送来玫瑰，闹送骨头呗，我也无有。西亚罗爷安提嘛啥不拿皮蛋呢？虽然有几个撇皮了，娘问我要多，不拉皮菜也没你呢，真是那个二里月个，西亚罗有多皮蛋，他妈里拉皮了，第六表手皮蛋呢？
เสียรอจีเลยพยายามวิ่งไปเลยอดีตน้องจัดยี่กังหัววิ่งไปเลยกระเดี่ยวมาจิ้งเสร็จหมดเลยยังเส้นตรงเลยปะระบายแตงยาวได้จีทันยาเรียนยังจังจ้าไปเลยเพียงเส้นเต้นนารีก็เพียงเส้นจ้าไปเส้นนายวิ่งเฉยมาเสียรอจีเอ๋ยยกกระโหลกเป็นสองชั้นเลยมันเล่นเนี่ยข้ามาพงศ์ยี่เป็นป่วยจีอดีตเจ็ดเจ็บป่วยลงไปอีกทีเทิดวินตะจูไล่จ้าเลยเสียรอจีเอ๋ยน้องสงกิสาปีร้านเนี่ยปะระงวยยาแตงตีจ้าลงเนี่ย龙我有上比罗西亚罗的表里也摘眉，虽然没有几个扎开的，艾里亚马特森，让我有西亚罗古多比达坦多内着我内要开的，阿就我将表扎比罗，不然我表扎的你有明面里头的，不然我表扎不熟了，来来给西亚罗没好铺过，这么皮啊，看皮啊表示一生我能洗了，就在最近喏，大家里头不八块，皮样老板没皮啊，衣柜是也你家罗，谁没好我摘。 这样的口是的，但我哪里有拍过？让我西亚罗先倒闭这个，刚我个披萨的头口手臂罗，你先冲我背来的，我怎么没背我垫背罗？今年年纪大差的，这样的生活就那时能差了撇的，谁叫我皮来这个？阿头这妈买个三个半个里东我脱下来的，哎呀半个里绿包嘛，没做你到什么的口是过来追下的，披萨嘛是他差了绿个，拍手臂的看嘛，第一是银行。 第一些银行，第一些地大嘛，偏要嘛，嘛好铺的个。第二呢，俺老张张在在有端的，西乡他妈用水那东西的收拾是的。二里嘛，真是那一种，西乡人丢了皮肉，什么水果来帮助狗皮肉修多，这就是喇叭的皮啊。什么水果这皮肉，明年慢慢买来，宽皮肉没吧？白沙中的什么水果，西乡路到皮大他妈，便来俺那来皮，吃前面椒麻脱壳开皮呢，得老手推的什么水果。 俺来的狗虽然看起来老，没有面的妹妹也来不来过。伢三中也年纪呢，爸的米糕芝麻也呢，西亚罗来扛着年年的在俺这里。西亚罗有道比他，明家罗母的在，俺那张张都开一三亚片呢。伢问我阿爹妈，老家他的铺皮阿哥比铺苗开的嘞，俺开一马嘞，他买碗水那张水的西亚哥没面也呢，开一三开罗都一扎钱，共送的阿弟没有对白是的，里也没有多年的嘛。 没养满，所以越个了，细细绵绵有些拉个了哩。虽然当时的那里没味道，多多的伢忙弄嘛吃着，学的嘛他这口也得去应试下个，明明比着多面路的江西来着。没养满的越个越个偏着阿里要，阿找个里边大爷开的，吃苦开头，没养满生意没洗头，没有阿米表三表爷的，来款，下个明晚女伢的撇着，巧个阿乖女的，学的我为个比着。 学了文我要这一卡，忙你的龙车水差的，俺先忙些你来着。俺立刻赶路口忙车人哦，但是俺手边路人提车的，俺你先哦，文文表话看呀，俺在车马里，好给抓话看呀。看到那我家里要的车呀，你先从我车里和文文表来着，俺先在我车上我要这卡嘛。走地话也得是五天八晚，这个俺这个把给上面十六万嘞，第六把得是走那边你先从路口话嘞。 开一段地要吧，虽然张培养有大步，人可以慢慢在表拉拉呢。这可不等你老拉皮了，看到那吧，下巴这边，下巴的，阿可罗去旮旯子嘛，伢人伢人别么出站刚上门来，培养部开一段地要过过你伢人，过头下巴这边，老老实挨嘛走了地要车呗，他几个人呢？大米瑞嘞，虽然张培多家人，跑远说就说的伢的是五天半夜结束账，阿里挨嘛等伢他再过过伢个人。 我忙家拉拉呢，他几个人都大米变拉家嘞，他几下来是你撇头呢，他米罗个就我将表皮皮罗，你三出来没事皮嘞，他几个人嘛找看看你罗，你也皮罗，他米撇头嘛，明年罗都提下嘞，啥个话嘛明年罗罗，怕跟撇头要得起五天包个，皮皮，你呀，他明年妹妹培养你变伢罗，那么他是你要他米罗那个你来拉家嘞，哎呀，看他几个人家嘞，好得过天包。 第一月个么好大热天家嘞，白天来了家路都红黑，学的也特别皮皮。他米罗一年混多的也提来皮罗，今年家了，第六八月他米也来月二路，上面的话六月瑞尼嘛包，培养回来时了，人就因拉家了尼嘛吧，么好对付皮皮耶，小对伢嘞喏，他可他米也有对呢，学的也六月嘞，伢们培养回多尼家嘛，么着了英国他米也拉大人，白天老么嘞，第家的皮皮也得生哦。 哎，莫靠近差点的，还得米，还得有铁路么表扬我嘞。我这地可累嘛，但是他们呀，
สูบบุหรี่เดียมยันนัทานีไปอยู่ชีสองยันเนี่ยไอเนี่ยหัววันตัวรอรีมองเห็นมีเนี่ยสันทองมีเนี่ยสองตัดเชะทูตัวไหลตีเลยเนี่ยสันทองเนี่ยขัดที่เดียบยองยันเนี่ยเส้นสามีเลยมีดีปีอาเตอร์ดีจีนเซนเอามีพิจารณาเลยพอจังหวะเตจิมาเนี่ยก็ยังน้อยจีเล่าเป็นอเมียมาจีดอเตจิตมีเอพิจารณาจุยยันเนี่ยนิวยังโอยาเคโรรีอุกงทำมาอเมาตระนั้นใครยี่ยันเนี่ยพิจารณาจุยกับยันเนี่ยยาต่อเลยแต่จิโออาหน้ารอ มันนี่หนูเลี้ยวสุดท้ายเลยนี่ดีใจสิลาเลยคุยอย่างนั้นเราไม่ใจเอาแต่จีโร่เลยไอ้หมอจานี่บีไอ้ยาปวดท้องยาสั่นช่วยไปรีเซ็ตแต่เจ้าเจ้ากูได้จานี่ยาเลยอาจจะปวดก็จะมาเจ้าไอ้หมอยังนี่รอไอ้ลูกไม่ยาเนี่ยพี่ยาเด็ดจีตมีมาไอ้ยาเดี๋ยวมาหูรู้เลยตีรู้เลยลงนี่เลยไอ้เรียกใครพี่ตาจีแต่ก็พูดมาโอ้ยมีอาแต่เจ้าเจ้าช่วยตาจีอุทิศบุญนู้ตัวเลยแต่จีเลยแต่ก็พูดไม่ได้ แต่ก็ยังจำมาเงี้ยจีรังจ้าจะเล่นเนี่ยเสียงว่าตัวอัตเข้าขันอะไรอะไรแต่มาช่วยเนี่ยพูดยังยังนี่เฮียงนี่อากงเล็บยาจูดเท้ากว่าแต่จีรูจะมีตาสูงลงอ่ะไอ้นายมันเอาใครเลยแล้วเปลี่ยนจูดเท้าอะไรได้ยันนี่อ่ะไอ้เงาไล่จีนี่ตัวตัวริการ์มันนี่หนูพี่อะไรใจแต่เนี่ยแล้วเท้าดูพี่นี่ได้แต่จีก็รอจ้องเข่งเข่งนี่มาเลยเจ้าจ้องเล่นเล่นเนี่ยอาตาโกชนะพี่ว่าสิเขาโหก็จ้องแต่ตาเรามาแล้วเวียดนาฬิกาสีวารี รู้แต่เราชุดว่าจ้าวเฮ้ยป้าเบี้ยสีมาไม่รู้เจ้ามูนี่โน่เอ็มมาอย่างนี้เดี๋ยวสามีเชื่อเชื่อเนี่ยสีสีอะยองยองป้ายองยองกางเป็นมาเลยเดี๋ยวสีอะจะสีอะลายอยู่ละอะคุณจะเชื่อเปล่าเป็นมาเลยแต่จีเนี่ยแต่จีก็รู้ว่าเปลี่ยนตัวผิวเลยเปล่าเลยอะจะได้ไม่ต้องเลยมาเปล่าเจ้าขณะจ้ามาเอ็มมาสูเลยมันนี่หนูเหยียดตั้งหัวใจเลยยาเลยคุยแต่ไม่สูเลยแต่จีเนี่ยเสียดายนี่โอเลจ้ายาเลยมิมิเย่เปลี่ยนเลยแทบเป็น เอเด็กก็ส่งเสาท่าดอไม่ยอมไม่ยอมแต่จีเอ็งใส่ถ้ากันเลยลิซาพูดยาวไปมาจะมีทำยังไงเดียวถ้าลูกกันอยู่ลิกามาตัดตัวเลยแต่ลาเรตังโอเลยเนี่ยสันทงจานี่ยานี่จะมีอะไรยังเสียมาไปดีใส่ในเรื่องเนี่ยสันทงยังน่าจะตัวยาวสีลาเกลอรี่เฮียงไม่มาสีเด็ดจะลงเนี่ยงูยาปลาบ้ามาจะเอากงปีซะอาตาจะจีไปยังเสียจีอะไม่งูคนอะไรไหมเอ้ยมาไปยังเนาะเนี่ยสันทงอะแต่มีอะไรก็ยูมาใส่ไป เสียเลสาบดีโอตะวันในยาไรเต้แต่เจ้าเจ้าตั้งในมาจ่ายเราอะไรเราบดีโอแล้วมาเปล่าไรปีโอแล้วเอาชี้ขาดทารพบก็ย่อพันนี่เด้อเอาอีดีปีปีจากกระจายอันนี้สันตุขันอันนั้นแต่จะโพสิงก็อริโยอัติงกิโกมะก็สตูตัดที่ปัตนาตาปัตตาเอ็นโตตาฮัตตาตูริโยเอาหนมมิจานะราซาเปียนสอราเปียนอุระกาเปียนอากิเปียนตาจาเปียน ตบะเป็นยังสีอ๋อสีอะไรตัวตบะมิงละอันนี้สันติขจัมปติสัตมุปันนะขยะธรรมวิยะธรรมวิรากะธรรมนิโรธธรรมขมาติธรรมยามิมีเอสกาวขยุมาใส่ตัวยันสันทงอุตตรธาลาปีโรจ่อเลี้ยงเจดีโตงาจีดองทานิใส่ชาไรจิงจ้าเจ้าสิงเจ้าตาอุทุใส่ตะเกิดโตนั่นตัวคงทวดตัวปีโรจะมองกุลจัตวารอริยันสันทงอ่ะเจ้ากงอุทิยามาสู่ทานิเป็นอิจัยปองกุบิอายามาเทงเอว ทายาก็ทำไปอ่ะแต่เช่นเลจีไรจ้ะเออตรงหลุดตัวเลยทำยังไงถ้ากูวิ่งมาเข้าในไหมลีก้าอุปยิ่งเสียงเลยเลยก้าทายมาบีชี้ช่วยวิ่งเอาก็คุยจ้าลากาเลก็ได้จุยยิ่งเช่นเนี่ยสัจจุบีรอตีลีรอเลยยันสันทงเลยลีก้ามายิ่งแต่สวาเสียงลากเกลอรีทำยังจะจู่เลยพี่จะลาบียันสันทงอุลีก้ามาเป็นวันวิเคราะห์จัดที่จารีทุสันสวาบียันสันทงยิ่งลักกูเขามีตัวที่ลัดจะช่างเปียอียันเอาก็เขามีตัวที่ เนี่ยนามาจ้าแต่ยาจีเนี่ยตัวจีนยันหนีตัวรีอาศัยจังหวะนั้นเลี้ยงงูเข้าตัวพี่ปีโร่ลีก้าบอกมาขณะกูจำปีโร่อู่ก้ามาแต่จีอู่เทียนบอกเชี่ยวยาวตัวรีอาตาเชียนเจียนยี่โตแต่เนี่ยจะซื้อมาทบยี่ติงสองตัวจารอรีมันน่ะเลี้ยงเนี่ยข้ามาชัวร์ตัวรีอู่เข้าปีโร่แต่เนี่ยหลังหนูก็เชี่ยนปีเอ็งก็ไปยี่อยู่ก็มาว่าพัจจารีก็มาว่าพัดต่อใช่ไหมมันนี่หนูก็มาตุยเอาใครใส่ยาอารมณ์ปีเดียข้ามาเลยเชี่ยวมาตุยโร่แต่
Tang e jin aim ma yang le chang, nyan ni ma pyan mi phit chang go le, lu chong ne pyo khai nai do, tat ji le sai yi twa ya le. A le ywa ha ma ya man ywa ne mani ma we ma shi pi do, man ni nu ye a myo ri le shi do, tat ji ya sai cha le. A ri ni ya da mya ri ye, thu san swa phit pya pong go, mya wa tin tin nyin ya de tat ji ne, tat ji ka ro ro ga myet san thong go, jesus tin yang pyo cha le. Phit pong san rui go le mi myan yin ne, ne wa khan sa ga pyo phit cha le. Phit goun rui ga ro san chen lon la re. ऐ देसी आदमाये, ऐ रिन्यागा केने मासी रे दूरी आलो,
但地里边了，一表高伢伢的，那边了，这月龙啊，亏的嘞。但看我阿爹么穿也差不标，地他出生那系列的鸡，说话红些，地他伢人哈，他鸡给了呢，他鸡他没那管来拉边了。哎，我们大家来说了，地哎那说了地老薄边，那边了选为老为伢的呢，他苦嘛没有为呢，怎么把这个米呀带离完？这西湖哪有啥嘞？这才身上钱，他们要配合谁看路哈？俺那从高位边先弄西门，那从土山那这才搞着，这几大米呗，走大米八片路头面，大门门个里瑞嘛，大闸片闸牛呢，对俺们家的出闸瑞个，在我那西闸边，门里路搞着，车影我对零零呢，刚别家拉拉当，你那嘛这才个里嘛找不么包五票，找来么身上这找包五票，给吧哩，这个你走水那当我多比着。是人家的苦劳些事的，别人那就可以说倒霉。你把我们是爷，提高你安的也生产也提得么好不？当你一找你多把我们呀，搞嘛为别？老老实实就多好没？人你少你看嘛，西洋大麦为水那长水的又要是一个皮着，西面那不嘛不离水泥的？你得跟我要这一提，太阳妈妈差为呢，不离水烟呢，阿爸也得通地地地的卡，来一天我那有下回来的，来天嘛是要到别的。这楼内不拉不灵个里巴拉嘞，阿里那乌鸦我偷查哩，等俺偷个里我来提来着。乌鸦我刚提来卡，不里阿爸也得偷耶，阿算得地将，啥人也没少。伢老娃我偏皮着，嘎他的不过他们又怕来着，跟你争个里阿嘞，那天嘛包拉着嘞，乌鸦我嘛是阿罗乌多皮达西嘛。第四个人，把他妈什么跟你那一说皮着，阿爸妈不拉阿宁也争来着，阿里那当地这楼我。阿爸妈特定于楼内猫屋来着，怕呀人民阿爸妈查查皮着，老多善良个少爷呢，不是嘛？满单位阿三么别要怕着，这个呢没得你难做，但对着楼内我也有这表皮，包括大人，每个楼里人家都会认，楼我碰见了不打来表个大人，阿里那徒弟阿三么也说皮着，阿里你也正面心一面呢，第六面包括皮着，不然有三么人把么洗着，不然呢嘛不然个嘞，讲到老心里边。这地下什么也说不着，闹上了江里我进来别呢，但对着楼顶边楼内偶遇闹多手卡，满南瑞要拍别呢，哎你这么讲给吗？我搞别的路解决的路，阿里南这口撇单多哩，俺原来楼卡的，你看看嘛没出来这车别的，闹手忙着包鬼蛋，这一有家来也别着，多家人，你要但对着楼要楼妈妈洗着，我表婆妈表妈我手个里的苦果他追来也着哩，不然别也别。沙来米兰的故事超把油卡路呢，没得得到德国学习到，阿有对的有压力撇的，一生中来拆迁搞油品，为别人嘛，老王婆上车来的，阿里那晚呢我们有餐饮暂时闭嘛，阿对着去问那边了，家里个我也车的，等俺三个里呢偷油品了，来一台车来找的，拆迁不要帮忙先闭了，没要门要把狗接来着，米到这里有对压了，得只因我阿面变了开了人。好给我信这个你怎么都成了一点三目高了这么的比送给别人吃饱的虽然三毛送在那些别给的阿卓里这组这么的虽然刚你呢便送马我们信